መርሐባ ብኩም ሐይሳም ወሐይሳት መተቅብለትነ፣ ሰላመቼ ዲብ ቀድም እግል እለ ሰዓት ለልዳለ አክባር ቀበት ዐድ ወካርጅ እግል እቀድምኩም ቱ። ሰልፍ አርእስ አክባር። ሓክም እቅሊም ጋሽ በርከ ምስል ስካን እዳረት ደዋይሕ ገርሰት ሀድጋ። መሽሩዕ ማይ ጽሩይ ደቂ ሸሓይ ፍገሪት ዐባይ ክምሰል ትረከበት ምኑ ተሐበራ። እት እቅሊም ዐንሰበ ለሸቁ ሸባባት ሸቃለ ሕኩመት እት ዮም 24 ጁን ዲብ አስመረ ወዕላ ሰርገለው። አሜሪካ ዲብ ቀድያት ናይ ከርስ ዐዳ እዴሃ እግል ኢተአቴ ሕኩመት ፓኪስታን አትአመረት። አሜሪካ ወምሻርከት ላተን ድወል ናይ ሕበር ተድሪብ ዐስከርየት አንበተያ። አይቬሪ ኮስት ወአንጎላ ዕላቀተን እብ ኩሉ ጀዋንቡ እግል አተረዶት ለለቀድር እስትራቴጅያይ እትፋቅ ፈረመያ። ተፋሲል አክባር። ሓክም እቅሊም ጋሽ በርካ ሰፊር መሕሙድ ዐሊ ሕሩይ፣ መትነፈዖት መአሰሳት ከደማት እጅትማዕየት ክምሰልሁመ መትነፈዖት ወእዳረት አራዲ ሐርስ እበ ለከስስ፣ እት ዮም 23 ጁን ምስል ስካን እዳረት ደዋይሕ ገርሰት ሀድጋ። ተፋሲሉ ምን መንሱራ ዑስማን። ሀደፍ ለእጅትማዕ፣ ሸዐብ ዲብ ድዋሩ ለዳላ መአሰሳት ከፎ ልትነፈዕ እቡ ወመሓፈዘት ወደ እግሉ ክም ህላ እንደ ትረአ፣ ዲብ መትነፈዖት ወአተላለዮቱ ዲብ አድመኖት ለልትረአ መሓግዝ ሐል እግል ልርከበ እግል ልትነሰእ ለወጅብ ምስዳራት እግል ህድገት ቱ። ሰፊር መሕሙድ ዲብ ሸርሑ፣ መትነፈዖት ወእዳረት ሐርስ ከረም እብ ዓመት፣ እብ መጆብ ሕቁቅ መትነፈዖት ወናይ ተጃረት ሐርስ ከረም ለልትሀየብ አራዲ ህዬ እብ ፍንቱይ ሕፍዝ እንደ ገብአ ዲቡ ለጀረ ንቁሳት እግል ሰየሖት ለወቅት አዘ ክምቱ እንደ ሐበረ፣ አፍረዮት ለለዐቤ እቡ ወክል መዋጥን መትነፈዓይ ለገብእ እቡ መጃል እግል ክልቀት ዶር ሙደራእ ደዋይሕ ወልጃን ደገጊት እግል ልትወቀል ተሐሰበ። ለትመሳዌት ወምስል መቅደረቶም ለትገይስ ምልክየት አራዲ ሐርስ ለኢጸንሐ ዲቦም ክምሰልሁመ፣ እብ እዴ ኖሶም አራዲ ፋይሕ እንደ ጸብጠው ለኢልትነፈዖ ቡ፣ ወእምበል ገበይ ቃኑንየት እጃር ለለሀይቡ ሐረስቶት ክም ዐለው እንደ ሸርሐ፣ መትነፈዖት ወእዳረት ሐርስ ከረም ሕፍዝ እግል ልግባእ ዲቡ ቀራር ክም ሐልፈ፣ እብለ ገብአ ሕፍዝ ታያን ህዬ ካልእ መረት እግል ልትሐሰብ ዲቡ ለወጅብ ሓላት ክም ትረከበ ወደሐ። ሐረስቶት እብ ዓመት ሙደራእ ደዋይሕ ወልጃን ደገጊት ህዬ ፍንቱይ ሀደፍ ለህድግ እንደ ፈህመው፣ ዲብ ሐን እዳረቶም ለህላ ሸዐብ ወአርድ ለቦም ፈሀም እግል ልወቅሎ፣ ክምሰልሁመ መትነፈዖት ስካን ዲብ መአሰሳት ከደማት እጅትማዕየት እግል ዓበዮት እብ ሕበር እግል ልክደሞ ተሐሰበ። ምዲር ምዴርየት ገሉጅ አሰይድ ደሴ ዘርእሚካኤል እብ ጀሀቱ፣ እዳረት ደዋይሕ ገርሰት እብ መአሰሰት ዝረአት ወእንሱስ ለልትከደም ርሒብ አራዲ ሐርስ ለልትረከብ ዲበ ሰበት ተ፣ ዲብ እዳረት ወመንፈዐት ሐርስ ከረም ሽቅል ትሩድ ክም ጠልብ እንደ ሐበረ፣ መዋጥኒን እብ ሕቁቅ መትነፈዖት ወራታት ሐርስ ከረም ለሸቁ ዲቡ አራዲ እግል ለሀለ እግሎም ለቄመው መታብዐት ሽቅል ክም ጀዲድ እግል ልትነዘሞ ወዲብ አከዶት ሕቁቅ መትነፈዖት እግል ልሽቀው አትፋቀደ። መሻርከት ህዬ፣ አስክ እዳረት ደዋይሕ ምስል ሸዐብ ለገብእ ጀልሳት ወናይ ህድግ መራሕል እግል ልትከደም ዲቡ እንደ አትፋቀደው፣ መሽሩዕ ሐርስ ገርሰት እንደ ትበህለ ናይ ሐርስ አራዲሆም ለትነሰአ ሐረስቶት በደላ እግል ልትሀየቦም፣ ዲብ ናይ ተጃረት ሐርስ ከረም እግል ልሽቀው መቅደረት ለቦም በክት እግል ልትሀየብ፣ ሓለት ድሩስ እብ ደረጀት እዳረት ደዋይሕ ወደገጊት እግል ልትሀደግ ዲቡ፣ እብ መአሰሰት ዝረአት ወእንሱስ ለልትወዘዕ ትራክተራት መታብዐት ወጂበት እግል ልግባእ ዲቡ፣ ክምሰልሁመ፣ ምስኩናም ሐርብ እብ መሕበር እንደ ትነዘመው ዲብ ሐርስ ለሸቁ ዲቡ አብካት እግል ልትከለቅ ለልብል ወአራእ ብዕድ ቀደመው። ሰፊር መሕሙድ ዐሊ ሕሩይ ዲብ ደንጎባ፣ አራዲ እምበል መንፈዐት እግል ኢልትረፍ ወዕጨይ እግል ኢልስረት፣ ሕቁቅ መትነፈዖት መዋጥኒን ለተአክድ ገበይ እብ መተበዖት፣ ዲብ እዳረት ወመትነፈዖት አራዲ ሐርስ ለጸንሐ መሓግዘ እግል አርሀዮት አውለውየት እንደ ተሀየበዩ ልትከደም ዲቡ ክም ሀለ እንደ አከዳ፣ ምስል አንበቶት ሒን ከረም ሐረስቶት ግርሆም እብ ዋጅብ እግል ለአትዳሉ፣ አላት ሽቅል ዲብ እዳራት ደዋይሕ እግል ልትካፈል ክምቱ ሐበረ። ዲብ እዳረት ደዋይሕ ለጎ ዐንሰበ እዳረት ደዋይሕ ደቂ ሸሓይ ለዳለ መሽሩዕ ማይ ጽሩይ፣ እብ ሰበብ ሕዲነ ማይ ከርስ ወብዝሐ መትነፈዐት ጃሪ ለዐለ መሕገዝ እግል አርሀዮት፣ እብ መሻረከት መዕያ ለትነሰአት መባደረት ለመሕገዝ ዲብ አርሀዮት ፍገሪት ዐባይ ክምሰል ወደ ተሐበረ። ሙዲር ለእዳረት ደዋይሕ ሰይድ ነጋሲ ወልደስላሴ እተ ለሀበየ ሐብሬ፣ ለመሕገዝ እግል አርሀዮት እብ መሻረከት መዕያ ወሰዳይት ሕኩመት ከዛን ሰበት ሸቃ፣ ጽበጥ ማይ ክምሰል ጠወራ፣ ተጠውር ክምሰል አርአ፣ ሸዐብ ማሉ ወነሐሩ እንደ ነዘመ፣ እብ መዓወነት ቅስም ርዝቅ ማይ እበ ለቀደመዩ ሽቁል ሄኒ ክልኤ ዔላ ልትሐፈረ ዲብለ፣ ጣቀት ጸሓይ ክምሰል ትዳሌት ወሐድ 2.5 ኪሎ ሜትር ክጡጥ ክምሰል ትመደደት ሐበረ። መስኡል ወሰክረተር ለጅነት ዐማር ማይ እብ ጀህቶም፣ እት ሰነት 2004 ለዳለ መሽሩዕ ማይ ጽሩይ ደቂ ሸሓይ በዐል አርበዕ ኑቅጠት ተውዚዕ ሌጠ ክምሰል ዐለ፣ እምበል እሊመ ሕዲና ማይ ከርስ ሰበት ጀረ መሕገዙ ትሩድ ክምሰል ጸንሐ ዲቦም እንደ ዘክረው፣ ሐቆለ ትነሰአት ናይ አውሰዖት በርናምጅ ዐደድ ንቃጥ ተውዚዕ ዲብ 11 ክምሰል ትወቀለ ወ421 ዐደድ ክምሰል ትወዘዐ አፍሀመ። ህቶም ህግያሆም እንደ አተለው፣ መጥመጦር ለቀረቦት ማይ ጽሩይ እግል አውሰዖት ገብእ ለህለ ጅህድ፣ እዳረት ማይ ለትወቀለ ወግም እንደ ተሀየበ ልትከደም ዲቡ ክምሰል ህለ እንደ ሸርሐው፣ አተላላይ ለመሽሩዕ እግል ልትድመን ውቁል ወራታት መራቀበት ወንዙም መትነፈዖት ማይ ክምሰል ገብእ ሐበረው። ስካን እብ ተረቶም ፈድላ ነስአወ መባደረት ወፈድላ ሕኩመት ለገብአት እግሎም ሰዳይት፣ ዲብ ከርስ ዐዶም ነዳፈቱ ለተአከደ ማይ እግል ልስተው ክምሰል ቀድረው እንደ ሐበረው፣ ራክባሙ ለህለው ረህየት እግል ለአድምኖ እብ ገበይ ወጂበት ክምሰል ልትነፈዖ እቡ አከደው። ሐድ 7000 ስካን ዲብ እዳረት ደዋይሕ ደቂ ሸሓይ ወሐቴ ምን 13 እዳረት ደዋይሕ ምዴርየት ለጎ ዐንሰበ ክምሰልተ ልትአመር። እት አቅሊም ዐንሰበ ለሸቁ ሸባባት ሸቃለ ሕኩመት እብ ለሀ ለረከብናሁ እብ ለሀ ነሀብ ሐንቴ ለትብል ስቅራት፣ እት ዮም 24 ጁን ዲብ አስማጥ ወዕላ ሰርገለው። ዲብላ ሰብ ሰልጠት ሕኩመት ወሙሽተርከት ጀሃት ለሐድረው ዲቡ፣ እብ ደረጀት አቅሊም ለትነዘመ ወዕላ፣ ዲብ አተረዶት መትነዛም ሸባባት ሸቃለ፣ ዶር ሸባብ ዲብ ነኣይሽ ጂል፣ ክምሰልሁመ ዶሮም ዲብ ስዴት አጀኒት ሹሀዳ እብ ፋይሕ ተሀደጋ። ሀደፍላ ወዕላ፣ ኩሉ ምዋጥን ሕር ለረክቡ አብካት ምህሮ፣ እብ እት ሐንቴሁ ለህለው ምዋጥኒን እብ ለሀ እግል ሓለፎት ክምሰልቱ ለሐበረ መስኡል መሕበር ወጠን ሸባብ ወደረሰ ኤሪትርያ ዲብ አቅሊም ዐንሰበ ሰይድ አዛዚ በረኸትአብ፣ እንቡት ለሀለ በርናምጅ እግል ልትዐወት ክል ነፈር ዶሩ እግል ሊዴ አትፋቀዳ። ዶር ሸባባት ዲብ ዐውቴ በርናምጅ ዐማር እበ ለከስስ ተውዴሕ ፋይሕ ለሀበ መስኡል መሕበር ወጠን ሸባብ ወደረሰ ኤሪትርያ ሰይድ ሳልሕ አሕመድዲን እብ ተረቱ፣ ሸባባት ራክባም ለህለው አርዛቅ ዲብላ ተሌ ጂል እግል ልትዓዴ እብ ነሻጥ እግል ልክደሞ ተሐሰበ። ዲብ ደንጎባ ምሻርከት ሕር ለረክበው ድሩስ እብ ምራድ ወእብ ሕር እግል ለሓልፉ አጀኒት ሹሀዳ እግል ስድየት ሄኒ ዶሮም ክምሰል ወዱ ለለአክድ ቀራራት ሓለፈው። ሰክረተር ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ዐንሰበ አሰይድ ሀይሌ ተወልደ ብርሃን እተ ለአስመዐያ ናይ ክምክለሲ ከሊመት፣ ሙጅተማዕ እብ ዋጅብ እንደ ደርሰው፣ ዲብ ሙጅተማዖም እግል ለሓልፉ ወዲብ ጂል ሐዲስ እግል ለዐዱ መርሐለት ለትጠልቡ ክምሰልቱ እንደ ሐበረ፣ ዲብ ፈዓልየት ቀራራት ወዕላ ለትትሐዘ ሰዳይት ክምሰል ትገብእ እግሎም አከደ። ዲብለ መናሰበት ዶር ምህሮ ዲብ ዐውቴ ንዳል ሕርየት ወብንየት ወጠን፣ ዲብ ተጃርብ ሙዴርየት አስማጥ ለረከዘ ሰሚናር ገብአ። እትሊ እብ መሕበር ወጠን ሸባብ ወደረሰ ኤሪትርያ ለትነዘመ ወዕላ ሐድ 700 ሸባብ ሻርከው። ዲብ ሙዴርየት ድባርዋ እብ ምህነት ለደርሰው 370 ሸባብ እት ዮም 25 ጁን ደሐረው። ለደረሰ 54 እብ ጀላል ጭገር፣ 50 እብ መዲድ ዐነድር ካህረበት ወወቲድ አላት ጣቀት ጸሓይ፣ 266 ሄኒ እብ አወላይ ራድኢት እግል መደት ሰለስ ወርሕ እብ ደፍዕየት ሕድት ክምሰል ደርሰው መስኡል መሕበር ወጠን ሸባብ ወደረሰ ኤሪትርያ ዲብላ ሙዴርየት አሰይድ ዳዊት መንግስተአብ ሐበረ። መስኡል ፈርዕ መሕበር ዲብላ አቅሊም አሰይድ ግርማይ ገብሩ እብ ጀህቱ፣ ሸባባት ምን ወለፍ እኩይ ሕር እንዳ ገብአው አፍረዮት እግል ልትወቀል ምህነት ምህም ክምሰልቱ እንዳ ሐበረ፣ እግል ሽቁል መበገሲ ለገብእ ሰሉፍ ክምሰል ልትሰመሕ እግሎም ህዬ ሐበረ። ሙዲር ሙዴርየት ድባርዋ አሰይድ ፍረወንጌል ተክለሃይማኖት ህዬ፣ ሸባባት ዲብ ድዋሮም ክሉቅ ለሀለ አብካት እብ ዋጅብ እንዳ አመረው ነፍሶም እግል ልጠውሮ ወሩእየት እግል ለአድምኖ ፋና። ዲብ አቅሊም ጋሽ በርካ ሙዴርያት ሞጎሎ፣ ከርከበት፣ ጋሽ ለዓል ወሻምብቆ፣ እብ ሸዐብ ወሸቃለ ሕኩመት ለትፋገረት ዝያድ 400 አልፍ ነቅፈ ወ85 ረአስ ምን ዐጣል ወአባግዕ እግል ዓኢላት ሹሀዳእ ትካፈላ። እብ አሳስ እሊ፣ ዲብ ሙዴርየት ሞጎሎ ለህለው ሸቃለ ሕኩመት ወምን ናይ ሸህር ማህየቶም ለትፋገረው 16,350 ነቅፈ እግል ሕጉዛም ዓኢላት ሹሀዳእ ክምሰል ትካፈለት ናይ ዶሉ ሙዲር ለሙዴርየት ሌተና ኮሎኔል አማኑኤል እያሱ ሐበረ። ዲብ ሙዴርየት ከርከበት ህዬኒ፣ እብ ሸዐብ ወሸቃለ ሕኩመት ለትፋገረት 118,500 ነቅፈ ወ85 ረአስ ምን ዐጣል ወአባግዕ እብላ ትሸብህ ገበይ ክምሰል ትካፈለ ሙዲር ለሙዴርየት አሰይድ ዐብዱልከሪም እድሪስ ሐበረ። እሊ ክእነ ዲብ እንቱ፣ ዲብ ሙዴርየት ጋሽ ለዓል ስካን ሽብህ መዲነት ተኾምብያ ግራህ ወዓይላት ሹሀዳእ እግል ልትሐረስ 49,200 ናቅፋ ለአትፋግሮ ዲብ ህለው፣ ሸቃለ ሕኩመት ህዬ 120,000 ናቅፋ ትበረዐው። እምበል እሊ፣ ዲበ ሙዴርየት ሻምብቆ ለሸቁ ሸቃለ ሕኩመት 100,000 ናቅፋ፣ ሐቴ ዌድያይት ስን ህዬኒ 10,000 ናቅፋ እግል ዓኢላት ሹሀዳእ ሰዳይት ክምሰል ወደው ወኪል ኤሪና ሐበራ። ለመባደረት ዲብ ሹሀዳእ ወግራሆም ለተርፈ ዓኢለቶም ህሌት ሕሽመት ሕቁቅል ወሐናነት ለተርአ ክምሰልተ ለሐበረ ሙዲር ሙዴርየት ሻምብቆ አሰይድ ካሕሳይ አስራት፣ ለሰዳይት ዲብ ወቅት ሕዱድ ወሕዱዳም አንፋር ሌጠ እግል ኢትግበእ፣ እብ ገበይ ንዝምት ወዋስዐት እግል ተአተላሌ ትፋና። ሓይሳም መጣብለትና ሐቆላ መተዓደይት ዲብ አክባር ካርጅ። መትአታታይ አሜሪካ ዲብ ዐዳ ለትረፍድ ፓኪስታን፣ ዲብ ቀድየት ናይ ከርስ ዐዳ እዲሃ እግል ኢተአተ ክምሰል ኢትሰምሕ፣ አው እግል ተአተ ክምሰል ኢትሰምሕ፣ ሕኩመት ፓኪስታን ወደሐት። እሊ ልትሐበር ለሀላ፣ መጅልስ ወካይል ሸዐብ አሜሪካ ዲብ ወርሕ ፌብራይር ናይለ ሰነት ጎና፣ ዲብ ፓኪስታን ለገብአ ሕርያን ዓም እበ ለከስስ ሸርሕ ሐቆ ለሀበት ቱ። ዲብለ ሕርያን አትባዳይ ክምሰል ዐለ ለሸርሐት መጅልስ፣ ለፍገሪት ካልእ መረት እግል ትትረአ ይማም ክምሰል ቀርበ ወምን መጅልስ ከብተ ክምሰል ረክበ ልትሐበር ሀላ። ምናተ ለቀድየት አሜሪካ ክምሰል ኢትከስስ ለሐበረት ሕኩመት ፓኪስታን ለይማም ራፍደት ህሌት። ለይማም እግል ዕላቀት ዲፕሎማስየት ወእቅትሳድ ክልኢተን ለደውለት ዲብ መሻክል ለካረ ክምሰልቱ ለሐበረት ሕኩመት ፓኪስታን፣ አሜሪካ ምስዳር ምን ንስአት እግል ትብጠር ተሐሰበት። አሜሪካ እብ መሰምስ ዲሞቅራጥየት ዲብ ቀድየት ከርስ ናይ ድወል ብዕዳት እዲሃ ዲብ ተአተ ሰልፍ ክምሰል ኢኮን ለሐበረው ተቃሪር፣ ለምስዳር ሰበብ ኢመስኩበት አምን ዲብ ገብእ ክምሰል ጸንሓቱ ለልትሸረሕ። አሜሪካ ወ28 ምሻርካት ላተን ድወል ቀደም እላ ዲብ አቅሊም ኤስያ ፓስፊክ ምን ለገብእ ለዐላ ክምሰልቱ ለተሐበረ ናይ ሕበር ተድሪብ ዐስከርየት አንበተያ። እትለ አስክ ለመጽእ ወርሕ ኦገስት ለለአተላሌ ተድሪብ ዐስከሪ ለበዝሖ ዐሳክር አሜሪካ ለልትረከበ ዲቦም ዝያድ 25,000 አንፋር ጄሽ ወጥዉር ጽዋር ሻርክ ሀላ። ሀደፍ ናይ እሊ እብ ጅንሱ ፍንቱይ ክምሰልቱ ለሐበረ ተድሪብ ዕላቀት ዐስከርየት ድወል ሙሽተርከት እግል አተረዶት ክምሰልቱ ልትሐበር ምንመ ሀላ፣ አተላላይ ናይለ አሜሪካ ዲብ ኤስያ ፓስፊክ ሀለዮታ እግል ተአድምን ወዲ ለጸንሐት ሐረከት ክምሰልቱ መሐለሊን ለሐብሮ። እብሊ ህዬ ቻይና ለተድሪብ ሕበር ወተጠውራቱ ሰኒ ክምሰል ታብዑ ልትጌመም። አቅሊም ኤስያ ፓስፊክ እብ ሰበብ መትአታታይ ካርጅ ዲበ ኢመስኩበት አምን እግል ልእተ ክምሰል ቀድር መሐለሊን ዲብ ለሐዝሮ ጻንሓም ቶም። አይቬሪኮስት ወአንጎላ ዕላቀተን እብ ኩሉ ጀዋንቡ እግል አተረዶት ለለአቀድር 14 እስትራተጅያይ እትፋቅየት ፈረመያ። ለእትፋቃት ለትበጽሐ ሜርሐት ክልኢተን ለደውለት እት ዮም 27 ጁን ዲብ አቢጃን ዓሲመት አይቬሪኮስት እተ ለወደው ህድግ ቱ። ለክልኢቶም ለደውለት እቅትሳድ፣ ሐርስ፣ ዓፍየት፣ ተዕዲን፣ ርያደት፣ ዐማር ማይ፣ ዓዳት ወስናዐት ለልትረከብ ዲቡ መጃላት ዲቡ እግል ልትሳደያ ክምሰልቱ ዲብለ ህድግ ተሐበረ። ፈዓልየት ለእትፋቅ እግል አድመኖት እግል ልክደመ ክምሰልቱመ ሜርሐት ክልኢተን ለደውለት ዲበ ለወደዉ ናይ ሕበር ሸርሕ ሱሕፊ ወደሐው። ከግድም ሓይሳም ወሓይሳት መታብለትና እግል እላ ሰዓት ላለዳላ አክባር ቀበት ዐድ ወካርጅ ዲብላ ትማም ህሌና መታብዓትኩም ዲብ ሐምድ አርእስ አክባር እንደ ቀራእኮ እግል እሳረሕ። ሓክም እቅሊም ጋሽ በርካ ምስል ስካን እዳረት ደዋይሕ ገርሰት ሀድጋ። መሽሩዕ ማይ ጽሩይ ደቂ ሸሓይ ፍገሪት ዐባይ ትረከበት ምኑ። እት እቅሊም ዐንሰበ ለሸቁ ሸቃለ ሕኩመት ዮም 24 ጁን ዲብ አስማጥ ወዕላ ሰርገለው። አሜሪካ ዲብ ቀድያት ናይ ከርስ ዐዳ እዲሃ እግል ኢተአቴ ፓኪስታን ሸርሐት። አሜሪካ ወምሻርካት ላተን ድወል ናይ ሕበር ተድሪብ ዐስከርየት አንበተያ። አይቬሪ ኮስት ወአንጎላ ዕላቀተን እብ ኩሉ ጀዋንቡ እግል አተረዶት ለተቀድር እስትራተጅያይ እትፋቃት ፈረመያ። ደሐን መየው።